ཡེ་ཇུ་ལེ། ཏེ་ནེ་དེ་རིང་ཟེན་ཧོ་ཊེལ་ལི་ནང་ཏེ་ནེ་ལ་དྭགས་སི་རོལ་དབྱངས་དང་གླུ་དབྱངས་ལ་ཐུགས་འདོད་ཅན་ཚང་མས་ཏེ་ནེ་ཨི་ཀ་མ་སྒྲིག་རིམ་བདེ་མོ་ཞིག་ཚུགས་ཀ་མཛད་དེ་འདུག། ཏེ་ནེ་ངེད་ཅག་ཚང་མ་གཟིགས་མོ་ཕུལ་ལེན། ཏེ་ནེ་གཟིགས་ས་མཛད་དང་། ང་ཏི་ལ་དྭགས་སི་ཐུན་མོང་མ་ཡིན་པའི་རྒྱལ་རབས་ཟེར་ན་ལུས་ཅེས་སི་ཏེ་ནེ་ཨི་ཙོགས། ཨི་ཙོགས་སི་ཏེ་ནེ་ལ་དྭགས་སི་ཤེས་རིག་སྐྱོབ་པ་ལ་ཏེ་ནེ་དེ་རིང་ཏེ་ནེ་ང་ཏང་ལ་དྭགས་སི་རོལ་དབྱངས་ཏེ་ནེ་ ཀལ་ཅར་རལ་ཨའི་ཌེན་ཊི་ཊི། ང་ཏང་ལ་དྭགས་སི་ང་ཏང་ལམ་ལུགས་སྲོལ་པོ་ཁྲིམས་པོ་སྐྱོབ་སི་ག་ཟུག་བོ་རིན་ཚོ་ང་ཏང་ནམ་ང་ཏང་ཉམས་ལེན་མ་བཅོས་ན་སྟོང་ཚ་ཚ་ཡིན། ང་ཏང་ཡོ་ཡར་རྒྱས་ཚ་ཚ་ཡིན། དེ་ང་ཏང་ཚང་མའི་ཁེ་མ་དགའ་མི་སྤེ་ར་མ་ཐག་པའི་སྤེ་ར་ཡིན། དེ་ནི་ང་ཅག་ཙམ་ཞིག་ཏུ་ཨི་ཚོགས་པ་བཙུགས་ཙ་ན་ཙམ་ཞིག་མཐོན་པོ་སླེབས་ཡིན་བསམ་ཚེ་རེ་བ་དང་ནི་དེ་ཉིན་ཙམ་ཞིག་སླེབས་ཅེས་སོ། ང་ཅག་བདེན་པ་ང་སྙིང་ཐག་པ་ནས་ཐག་པོ་ཆ་རག་པ་སེ་དེ་སྐྱོད་པ་སང་དེ་ནི་ཚང་མ་ཐུགས་རྗེ་ཆེ། དེ་ནི་གར་གར་སྐྱིད་སྐྱིད་མཛད་ནས་ལོ་གང་ང་ཏང་ཡིན་ན་ཞག་པོ་ང་ཏང་འཛོམས་ཅེས་ཌི་སེམ་བར་10་ཏ་རིག་པོ་ཕིགས་སོང་སེ་ང་དེ་ག་སྐྱོད་ཅེས་པོ། དེ་ནས་ཏན་ཏན་སྐྱོད་ད་ནང་མོ་ན་མ་མེམ་བར་ང་ཏང་སྐྱོད་ཅེས་རེ་བ་ཅིག་འདུག། ཐུགས་རྗེ་ཆེ། ཐུགས་རྗེ་ཆེ། ཌོག་ཊར་འཕྲིན་ལས་ལེ་ད་ཨི་སྟིང་ན་ཨི་གཞུང་མི་ན་ཡང་ཐད་པའི་ཁྱབ་བསྒྲགས་ཤིག་གི་ལེ། དེ་ནས་དམ་ན་ང་ཅག་ཚེས་གཉིས་མེད་གསུམ་མེད་མ་ན་ཉེ་ཞ་རང་ཚང་མ་ཞུས་པིན། རང་རང་ཆ་སྔོན་རྣམས་སེ་སྐྱོད། རང་རང་ཅི་ཡོད་ཀ་རྣམས་སེ་སྐྱོད་ཞུས་སེ། དེ་ནས་མ་ན་ཚང་མ་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་ཅེས། དེ་རིང་མ་ན་ཡིན་ན་ཧ་ལས་ང་ཏང་ཆ་རྣམས་ཀན་རྐྱང་མེ་ནེ་མ་ན་མེད་པ་ནོག། སོང་པ་སང་ང་ཏང་ཚང་མ་བཀྲ་ཤིས་བདེ་ལེགས་ས་ལེ། ད་དེ་ནང་ན་དམིགས་བསལ་ལེ། དེ་ནས་ཁ་ཅིག་མ་ན་ཆ་ཚང་མ་བསམ་སེ་སྐྱོད་དེ་འདུག་ག་ལེ། སྐྱོད་པ་སང་དེ་ནས་དེ་ང་ཏང་ཆ་ཚང་མ་རྣམས་ཀན་པོ་ང་ཅ་ཚང་མ་ཆོག་ན་གོ་བ་མེམ་བར་ཆོག་ན་མེ་ལེ་ཞིག་ཞུ་ཞུ་ཟེར་ང་བི་ཌིའོ་ཞིག་ན་ཞུ་ཟེར་ཉེ་ཞ་རང་ཚང་མ་སྐལ་ཏེ་མིའུ་ཟི་ཀལ་ཧེ་རི་ཊེཇ་སི་བི་ཌིའོ་མིའུ་ཟི་ཀལ་ཧེ་རི་ཊེཇ་སི་ཧ་ལེ་དྲ་རྒྱའི་ནང་ཉེ་ཞ་རང་གཟིགས་ཟེར་ན་དེ་ནང་ཅིག་ནང་ང་ཞུ་ཟེར། དེ་ནས་ཏན་ཏན་ལ་ང་ཅ་མིའུ་ཟི་ཀལ་ཧེ་རི་ཊེཇ་སི་ནང་ཧ་ལེ་དེ་ནས་ཡོད་ཀ་ནི། དེ་ང་ཞའི་སྤེ་ར་ལ་ཉན་ཏེ་ཉེ་ཞ་རང་ཚང་མ་དེ་ནས་ཆར་བདེ་མོ་རྣམས་སེ་སྐྱོད་ཅ་ལ་ང་ཞའི་དེ་ནས་ཏན་ཏན་ལ་དེ་རིང་གི་ཉེ་ཞ་རང་ཐུགས་རྗེ་ཆེ་ཞུ་ཅ་ཡིན་ཧ་ལེ། སྐྱོད་པ་སང་དེ་ནས་ངས་ཨི་ཀ་ན་ཉེ་ཞ་རང་མཚན་ངུན་ཧ་ལེ་བརྗོད་དེ། ཉེ་ཞ་རང་རེ་རེ་ནང་རེ་རེ་ཨི་ཀ་ན་སྐྱོད་དེ་མགུལ་དར་རྣམས་ས་ཟ། དེ་ནས་ཚང་མ་སང་ན་ལ་བ་ལེ་དངོས་གྲུབ་རྣམ་རྒྱལ་ལ་ཞུ་བ་ཕུལ་ཡིན། དེ་ནས་དཀོན་མཆོག་ཆོས་འཕེལ་ཕྱི་དབང་། དཀོན་མཆོག་ཆོས་འཕེལ་ཕྱི་དབང་སུ་ཞིག་སོ་སྐྱོད་ལ་ཟ། ཉེ་རང་དེ་ནས་མ་ན་ཆ་སྒོར་ས་ཚང་པ་རྣམས་སེ་འདུག། ཉེ་རང་བཀྲ་ཤིས་བདེ་ལེགས་མགུལ་དར་རྣམས་ས་ཟ། དོན་གྲུབ་དབང་ཕྱུག་ས་སྤོལ། དོན་གྲུབ་དབང་ཕྱུག་ས་སྤོལ་སྐྱོད་ལ་ཟ་རྒྱུ། ཕྱག་རབ་སལ་ཅིག་ཧེ། བསྟན་འཛིན་ནོར་བུ་སྐྱུར་བུ་ཅན་ཙི་ཏྲ། སྐྱོད་ལ་ཟ། དེ་ནས་ཨི་ཀ་ན་ང་ཏང་ཨ་བ་ལེ་ཚེ་རིང་བསྟན་འཛིན་ལ། དེ་ནས་ང་ཏང་ཀླུའི་བང་མཛོད་ཧ་ལེ་ཀླུའི་མེས་པོ་ཨ་བ་ལེ་ཚེ་རིང་བསྟན་འཛིན་ལ་དེ་ནས་ཞུ་བ་ཕུལ་ཡིན། ཉེ་རང་སྐྱོད་དེ་ཡང་ཁོང་ཚང་མ་ལ་མགུལ་དར་ཕུལ་ལ་མཛད་ཧ་ལེ། དེ་ནས་བསྟན་འཛིན་རྡོ་རྗེ་ལྷ་ཚ་ཕྱི་དབང་སྐྱོད་ལ་མཛད་དེ། ཚེ་རིང་ནོར་བུ་སུ་མུར། ཚེ་རིང་ནོར་བུ་སུ་མུར་སྐྱོད་ལ་མཛད། ཕྱག་རྟགས་པོ་ལ་ཀན་ཇུ་སི་མ་རག་ནང་འགྲིག་སེ་ནོག། ཕྱག་རྟགས་སལ་ནང་འགྲིག་སེ་ནོག་ཧ་ལེ་ཡིན་ཀ་ས། དེ་ནས་ཚེ་དབང་དབང་རྒྱལ་ལྕོག་ལམ་སར། དེ་ནས་ཆ་ཚང་རྣམས་ཀ་ནས་ན་དེ་ནས་མགུལ་དར་ས་ལ་མཛད་འདུག། དེ་ནས་མི་མ་འདི་མི་གི་འདུག་གསར་མ་དཀོན་མཆོག་ཏིང་སྒང་ཤམ་ཕུ་པ། དེ་ནས་ལ་དྭགས་རོལ་དབྱངས་ནོར་སྐལ་ཚོགས་པའི་ཕྱོགས་ནས་དེ་ནས་དེ་རིང་ངི་སྒྲིག་རིམ་པོ་འགོ་འཛུགས་མཛད་དེ་དེ་ནས་ད་ཟེན་ཧོ་ཊེལ་ལི་ནང་དེ་ནས་ལག་པ་མི་200ཞིག་དེ་ནས་ག་འཛོམས་སེ་འདུག། དེ་ནས་ཡུལ་ལུང་སོ་སོ་ནས་དེ་ནས་རང་རང་སོ་སོའི་ཆས་བསྣམས་ཏེ་དེ་ནས་གླུ་འགྲན་ཀུན་ས་ལ་མཛད་འདུག། དེའོ་ཡང་ང་ཏང་ལ་དྭགས་སི་ཤེས་རིག་སྐྱོབ་ཅེས་སི་མ་ཐབས་ལམ་ཡིན། ཐབས་ལམ་མ་བདེ་མོ་ཡོད་འདུག། དེ་ཕི་ཡ་དེ་ནས་བདེན་པའི་ དེ་ནས་མཇུག་པའི་ཀ་ང་ཅེ་རི་མེམ་བར་ཅིག་ཅིག་བཀྲ་ཤིས་ཚེ་རིང་ཡིན་ས་མ་ན་རྒྱལ་ལ་བསྣམས་ས་སོགས་སྐྱོད་པ་སང་བཀྲ་ཤིས་ཚེ་རིང་ཡང་འདུག་ག། དེ་ཚང་མ་ཡ་ དེ་ནས་ཚང་མ་ཐུགས་རྗེ་ཆེ། ཡང་ཁ་ཏེ་སུ་ཀ་ལུས་ཡོད་ན་ང་ཡོད་མོལ་ས་ལེ་ཇུ་ཇུ། ལ་དྭགས་རོལ་དབྱངས་ནོར་སྐལ་ཚོགས་པ། ཚང་མ་ཀ་སུ་ཀ་བསྣམས་ས་ཡོད་ན་ལུས་འདུག་ན། དེ་ནས་ཐུགས་རྗེ་ཆེ། འདི་ཀ་སྐྱོད་ཚལ། སྐྱོད་ཚལ་ཅང་ཅི་ག་མེད་སྐྱོད། ཆ་ཚང་བསྣམས་སེ་ན་སྐྱོད་ཚལ་ལེ་མེད། བ་སྤུ་མི་འདུག། དེ་ནས་ཁ་ཅིག་དེ་ནས་བ་སྤུ་ཡིན་ནང་དེ་ནས་མ་ནམ་པ་སང་དེ་ནས་ཁོང་ཨི་ཀ་སྐྱོད་ཐོག་དེ་མི་འདུག། ཡོ་ཡང་དེ་ནས་ཤེས་རིག་སྐྱོབ་ཅེས་སི་ཐབས་ལམ་བདེ་མོ་ཞིག་ཡིན་ནོག།